ມື້ນີ້ກະຊິພາມາເບິ່ງພໍ່ໃຫຍ່ຄົນນີ້ເນາະ ເພິ່ນກະໄດ້ຫົວກະທິງມາໂຕໜຶ່ງ ເພິ່ນກະເອົາມາຕົ້ມຈົນເປື່ອຍພຸ້ນແຫຼະເນາະ ເພື່ອຊິເອົາມາກິນກັບລູກກັບຫຼານເພິ່ນ ເພິ່ນກະຕົ້ມຄົບທຸກຢ່າງ ນັບແຕ່ຕີນ ນັບແຕ່ຫົວ ຫຼັງຈາກເພິ່ນສະເດັດນ້ຳແລ້ວ ເພິ່ນກະພຸ້ນແຫຼະ ເຂົ້າໄປກິນຢູ່ໃນເຮືອນພຸ້ນແຫຼະເນາະ ອາກາດມັນກະໜາວແດ່ຢູ່ນອກ ບ່ອນກິນກະບໍ່ທຳມະດາເນາະ ພຸ້ນ ໂທ້ ຄືເປັນຕາແຊບຢູ່ແບບນີ້ ພຸ້ນ ເປື່ອຍຄັກເປື່ອຍແນ່ເນາະ ຕົ້ມກະ ພຸ້ນ ອັນນີ້ກະຄືຊິເປັນຊິ້ນສ່ວນຂອງລີ້ນມັນເນາະ ລີ້ນຂອງງົວ ໂອ້ ນ້ຳແຈ່ວເນາະ ໂທ້ ເປັນຕາແຊບເນາະທຸກຄົນເນາະ ອາຫານຂອງຄົນປະເທດ ໜ້າຈະເປັນປະເທດມົງໂກເລຍເນາະ ໂອ້ ໂທ້ ກິນເປັນຕາແຊບຫຼາຍ ນີ້ແຫຼະເນາະ ສຳລັບໃຜທີ່ຢາກກະເຮັດຕາມເພິ່ນໄດ້ເດີ ກະຕົ້ມແບບເພິ່ນນັ້ນແຫຼະ ຕົ້ມໃຫ້ເປື່ອຍໆເນາະ ແລ້ວຈຶ່ງເອົາມາກິນ ປາໂທ້ ພໍ່ໃຫຍ່ນີ້ກິນຄັກກິນແນ່ແທ້ ຄັກເນາະ ພຸ້ນ ປາໂທ້.